ମୋର୍ ଗାଁର ରଥ ଘିଚି। ବର୍ତ୍ତମାନ ଆମେ ମହିମୁଣ୍ଡା ଗାଁରେ ଅଛୁ। ଏଇନେ ମୋର୍ ସାଙ୍ଗେ କେତେ ଜଣ ବୟୋଜ୍ୟେଷ୍ଠ ଅଛନ୍, ଯେନ୍ ମାନେ କି ଏ ମହିମୁଣ୍ଡାର ରଥଯାତ୍ରା ବାବଦେ ବୁଝେଇ ପାରବେ। ତ ଆଜ୍ଞା, ଆପଣଙ୍କୁ ଆମର ଚ୍ୟାନେଲରେ ସ୍ୱାଗତ। ଆଉ ଆପଣଙ୍କର ଅନୁଭୂତି ଟିକେ କହିବେ ରଥଯାତ୍ରା ବାବଦେ। ମୋର୍ ନାମ ସଚ୍ଚିଦାନନ୍ଦ ବିଶ୍ୱାଳ। ମୁଁ ଗୁପ୍ତା ପରିବାରର। ଆଜିକୁ 1942 ସାଲରେ ମୋର୍ ଜନ୍ମ, ବର୍ତ୍ତମାନ 85 ବର୍ଷ ଚାଲିଛେ। ମୋର୍ ପିତୃପିତା ଅମଳରୁ ମହିମୁଣ୍ଡାରେ ରଥଯାତ୍ରା ଚାଲିଛେ। ଆଗରୁ କେବଳ ଜଗନ୍ନାଥ ମହାପ୍ରଭୁ ଥିଲେ, ଆଉ ସେଟା ଆମର ଅଜଣା କେତେ ପୂର୍ବରୁ ହେଇଛି। ଆଉ ତାର ପରେ ପରେ 1977 ସାଲରେ ଆମେ ପୁରୀ ଯାଇକରି ବଳରାମ ଏବଂ ସୁଭଦ୍ରାଙ୍କୁ ଆଣିକରି ତିନି ବିଗ୍ରହଙ୍କୁ ପୂଜା କରି ବଡ଼େ ବଡ଼େ ଯାତ୍ରା କରିଥିଲୁ। ସେଟା ହଜାର ହଜାର ଲୋକଙ୍କର ସମାଗମରେ ଯାତ୍ରାଟି ଆରମ୍ଭ ହେଇଥିଲା। ଆଉ ସେଇ ଦିନଠାରୁ ତିନୋଟି ରଥ ହେଇକରି 16 ଚକ କାଳିଆଙ୍କ ପାଇଁ, 12 ଚକ ସୁଭଦ୍ରା ବଳରାମଙ୍କ ପାଇଁ ଏବଂ 8 ଚକ ଆମର ସୁଭଦ୍ରାଙ୍କ ପାଇଁ ହେଇଛେ। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ ଫାଷ୍ଟ। ମୋର୍ ନାଁ ହଉଛେ ମଳୟ ରଞ୍ଜନ ଗଡ଼ତିଆ, ଆଡଭୋକେଟ ବଲାଙ୍ଗୀର, ଗଭର୍ନମେଣ୍ଟ APP ଅଛେଁ ବର୍ତ୍ତମାନ। ତ ରଥଯାତ୍ରା ଦିନ ମହାପ୍ରଭୁଙ୍କୁ ମନ୍ଦିର ଭିତରୁ ବାହାର କରି ରଥରେ ବସା ଯାଏସି, ରଥରେ ବସା ଯାଇକରି ପରିକ୍ରମା କରାଯାଏସି, ପରିକ୍ରମା କରିକରି ରଥ ଟଣା ହେସି, ରଥ ଟଣା ହେଲା ପରେ ମାଉସୀ ମନ୍ଦିରକୁ ଯାଆନ୍ତି ଭଗବାନ ଜଗନ୍ନାଥ। ମାଉସୀ ମନ୍ଦିରରେ ବାହୁଡ଼ା। ତ ମୋର୍ ସାଙ୍ଗେ ଆଉ ଜଣେ ଆଜ୍ଞା ଅଛନ୍, ତାଙ୍କର ପରିଚୟ ଫାଷ୍ଟ ପଚରାମା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। मैं रामचंद्र मिश्रा, 1948 ରେ ଜନ୍ମ, 1948 ରେ ଜନ୍ମ। ଏବେ ଗାଁରେ ରହୁଛେ ମୁଇଁ, ଚାକିରି ଛାଡ଼ଲା ପରେ, ଏଇଟା 18 ବର୍ଷ ରିଟାୟାର୍ଡ ଟାଇମ୍ ଚାଲୁଛେ। ତ ଆପଣ ଯେହେତୁ ଏଇ ଗାଁର, ବୋଇଲେ ଛୁଆ ବେଲୁ ଏକା ରଥଯାତ୍ରା ଦେଖି ଆଉଛନ୍, ତ କେନ୍ତା କାଣା ଲାଗ୍ସି, ଆପଣଙ୍କର ଅନୁଭୂତି ଟିକେ କହିବେ? ଛୁଆ ବେଲୁ ଦେଖି ଆଉଛେ। ଆଉ କୌଣସି ସମୟରେ ଝଗଡ଼ା ନାଇଁ ହେଇ କେତେବେଲେ। ଆଉ ବହୁତ ଆଗରୁ ତିନି ଦିନ ରଥ ହଉଥିଲା। ରଥଯାତ୍ରା 3 ଦିନ ଆଉ ବାହୁଡ଼ା ଯାତ୍ରା 3 ଦିନ ହଉଥିଲା। କିନ୍ତୁ ମଝିରେ ଅସୁବିଧା ଫଳରେ ସେଟାକେ 2 ଦିନ କରାଗଲା। ଆଉ ତ ଆଉ ଗୋଟେ ଜିନିଷ ପଚରାମି ଏଇନେ, ଆମର ପାଖେ ଆଖେ ଯେତେ ରଥ ହଉଛେ, ତିନିଟା ରଥ କାହିଁ ଦେଖବାର୍ ଲାଗି ନାଇଁ ମିଲେ, ଏଇନେ ତିନିଟା ରଥ ଦେଖବାର୍ ଲାଗି ମିଲସି, ଏ ବିଷୟରେ ଟିକେ କହୁନ୍। ସ୍ୱର୍ଗତ ଲଡୁ ବିଶ୍ୱାଳଙ୍କର ଦୁଇ ପୁଅ, ସେମାନେ ଆମର ମନ୍ତିଆ ପରିବାରର ପଞ୍ଚପୁତ୍ର ହିସାବରେ ରହିଥିଲୁ। ସେମାନେ ଛେରା ପହଁରାରେ ଦୁଇ ଭାଇ ଖୁବ୍ ଖୁସି ମନରେ ସାହାଯ୍ୟ କରିଥାନ୍ତି। ଆଉ ଯେତେ ଯାତ୍ରା ହଉଛି, ପାଖେ ପାଖେ ତିନୋଟି ରଥର ଯାତ୍ରା କୌଣସି ଜାଗାରେ ହଉନି। ଆଉ ଏପରି ମଜା ବଦଳିছে ଯାତ୍ରାଟା ହୁଏ ଯେ ଯେନ୍ତା କି ଜାନିଛନ୍, ଶ୍ରୀମନ୍ଦିରରୁ ମନ୍ଦିର ନାଇଁନ, ବଡ଼ ଦାଣ୍ଡରୁ ଦାଣ୍ଡ ନାଇଁନ, ଆଉ ମହାପ୍ରସାଦରୁ ପ୍ରସାଦ ନାଇଁନ। ତ ହେନ୍ତା ଆମର ସାଙ୍ଗେ, ଆମର ପାଖେ ଦେଖିପାରୁଥିବେ, ଇହାଦେ ମହାପ୍ରସାଦ ବଣ୍ଟନ କରାହଉଛେ। ତ ଆସନ୍ ପଚରାମା କେତେ ଲୋକ ଖାଇଲେନ ଆଉ କେତେ ତାର କରାହଉଛେ। ତ ମୋର୍ ସାଙ୍ଗେ ସିଧାସଳଖ ଅଛନ୍, ଯେ କି ପ୍ରସାଦ ବନାସନ୍। ତ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦେବେ। ମହିମୁଣ୍ଡା ଜଗନ୍ନାଥପୁରା, ଏଟା ବଡ଼ଦାଣ୍ଡରେ ରଥ ହଉଛେ, ଆର୍ ସବୁ ବର୍ଷ ଏନ୍ତା ଭୋଗ ହଉଛେ। ତ ଆଜ୍ଞା, କେତେ ଲୋକର ଏଟା ଭୋଗଟା ବନା ହେସି ଆର୍ ହାରାହାରି କେତେ ଲୋକ ଖାଇସାରବେନି? ହାରାହାରି 3-4 ହଜାର ଲୋକ ଖାଇବେ ନ। ଆଉ 4 ହଜାର ଖାଇବେ ନାଇଁ। ସକାଲୁ କେତେବେଲେ ଦିଆ ହଉଛେ କି ବେଲାକେ ଦିଆ ହଉଛେ? ଏଟା 3 ବଜେ ଆରମ୍ଭ ହେଇଛେ। ହଁ। ତ ରଥଯାତ୍ରା ବି ଯାଉଥିଲା? ହଁ, ରଥଯାତ୍ରା ବି ଦଉଛନ୍ତି, ସେମିତି ନାଇଁ। ହଁ। ତ କେନ୍ତା କାଣା ଖାଇକରି ମହାପ୍ରସାଦ ଭକ୍ତମାନେ କାଣା କହେସନ୍, କାଣା ରିପ୍ଲାଏ? ଏଟା ସବୁ ଭଲ ବର୍ଷ, ସବୁ ବର୍ଷ କରାହଉଛେ। ଆଉ ବହୁତ ଦୂରରୁ ଦେଖି ହଉଛନ୍ ବି। ଆର୍ ସବୁ ବର୍ଷ ଏନ୍ତା କୀର୍ତ୍ତନ ଫୀର୍ତ୍ତନ କରିକି ସବୁ। ଆରେ ଦେଖ ରେ, ଦେଖ ରେ ଭାଇ, ଆରେ ଦେଖ ରେ, ଦେଖ ରେ ଭାଇ, କଳା ବଦନକୁ ଚାହିଁ, କଳା ବଦନକୁ ଚାହିଁ, କଳା ବଦନକୁ ଭଳକି ଦିଶୁଛି, ଆନନ୍ଦ ଘିଚ ରେ ଭାଇ ରେ। ଆଗରେ ଆସେ। ବର୍ତ୍ତମାନ ମୋର୍ ସାଙ୍ଗେ ଗୁଟେ ଶ୍ରଦ୍ଧାଳୁ ଯୋଡ଼ି ରହିଛନ୍, ତ ତାଙ୍କର୍ ମହିମା, ଆପଣଙ୍କର ପରିଚୟ ଟିକେ ଦେବେ ଆର୍ ଆପଣଙ୍କର ରଥ ଅନୁଭୂତି ଟିକେ। ମୋର୍ ନାଁ ହଉଛେ ମାଳିନୀ ପଣ୍ଡା, ମୋର୍ ବାପାର୍ ନାଁ ହଉଛେ ବିପୁଲ ବିହାରୀ ପଣ୍ଡା। ଆମେ ବହୁତ ଦିନ ଆମର୍ ଜଗନ୍ନାଥ ମହାପ୍ରଭୁଙ୍କୁ ଆମେ ଏନେ ଯାତ୍ରା କରୁଛୁଁ। କେନ୍ତା କାଣା ଲାଗ୍ସି ଭଗବାନକେ ଦେଖିଲେ? ପ୍ରତ୍ୟେକ ବର୍ଷ ଆଏସନ୍, କେନ୍ତା କାଣା ଲାଗ୍ସି? ଭଗବାନକେ ଦେଖିଲେ କେନ୍ତା ଲାଗ୍ସି ବୋଲଛନ୍, ପଚରୁଛନ୍। ଭଗବାନ ହଉଛନ୍ ଆମର୍ ଚତୁର୍ଦ୍ଧା ମୂର୍ତ୍ତି ପରେ, ଚତୁର୍ଦ୍ଧା ମୂର୍ତ୍ତି ଦାଣ୍ଡେ ଯଦି ପ୍ରବେଶ କଲେ କେନ୍ତା ଲାଗ୍ସି ଭଗବାନଙ୍କର, ଆମେ ପଶି ଯାଉଛୁଁ ସେ ପାଦ ତଲେ ସବୁବେଲେ। ଦେଖମା ବେଲେ ସବୁ ଭଗବାନ ମନ୍ଦିରକେ ଯିବାର୍ ଲାଗି ପଡ୍ସି, ଭଗବାନ ଟିକେ ନିଜକେ ଯିବାର୍ ଲାଗି ପଡ୍ସି। ଜଗନ୍ନାଥ ଗୋଟେ ଏନ୍ତା ଭଗବାନ, ଯେନ୍ଟା କି ଭକ୍ତ ମାନଙ୍କର ଲାଗି ସେ ନିଜେ ବାହାରି ବାହାରି ଆସନ୍। ତ ମୋର୍ ସାଙ୍ଗେ ଯୋଡ଼େ ଭଉଣୀ ଅଛନ୍, ସେମାନଙ୍କରନୁ ତାଙ୍କର ରଥ ଅନୁଭୂତି ଟିକେ ପଚରାମା। ତ ଭଉଣୀ, ତୁମର ଇଣ୍ଟ୍ରୋଡକ୍ସନ ଫାର୍ଷ୍ଟ ଦେବ ଆଉ ଟିକେ ରଥ। ମୋର୍ ନାଁ ହଉଛେ ସାଗରିକା ରଥ। ଆଉ ମୁଇଁ ଯଦି ରଥ ବାବଦରେ କହେମି ତ ପହଲା କଥା ତ ମହାପ୍ରଭୁକେ ଦେଖିଦେଲେ ଆପଣ ଆପଣଙ୍କର ସବୁ କିଛି, ତାମାନେ ଯାହା ଦୁଃଖ ଥିବା ସବୁ ଭୁଲିଯିବେ। ସେ ଚକା ଆଖିକେ ଦେଖିଦେଲେ ଆପଣଙ୍କର ଆଖିରୁ ଲୁହ ବାହାରି ଯିବା, ଯେନ୍ଟା କି ମୁଇଁ ଅନୁଭବ କରସି। ତାକୁ ଥରେ ଦେଖିଦେଲେ ସେ ଆଖିରୁ ଆଉ ନିଜେ ଆପଣ ଆଖି ଖସେଇ ନାଇଁ ପାର। ଆଉ ବାକିଟା ତ ମୋର୍ ସାଙ୍ଗେ ଆଉ ଗୋଟେ ଭଉଣୀ ଅଛନ୍, ତ ତାଙ୍କର ଅନୁଭୂତି ବାଦ। ମୋର୍ ନାଁ ସିଦ୍ଧିରାଣୀ ପଣ୍ଡା, ମୋର୍ ବାପାର୍ ନାଁ ହଉଛେ ରାଜକିଶୋର ପଣ୍ଡା। ଆଉ ମୁଇଁ ଭଗବାନଙ୍କର୍ ନାଁରେ ଯାହା ବି କିଛି କହେମି, ସେଟା କହେବାର୍ ବି ନାଇଁ ସେ, କାଏଁ କି ଭଗବାନ ସମକର୍ନୁ ବଡ଼େ। ତ ଭଗବାନ ବାବଦରେ ଯେତେ କହେଲେ ବି ବହୁତ କମ୍ ଏ। ତ ଚକା ଆଖିକେ ଦେଖିଲେ ଯେତେବେଲେ ସେ ତାଙ୍କର୍ ଚତୁର୍ଦ୍ଧା ମୂରତିକେ ସମସ୍ତଙ୍କର ଆଗରେ ପ୍ରକାଶ କରସନ୍, ସେମାନଙ୍କୁ ଦେଖିଲା ପରେ କିନି ଆଖିରୁ ଲୁହ ଝରି ଯାସି, ଆର୍ ତାଙ୍କର୍ ଆଗେ କିନି ନିଜର ଦୁଃଖ ପ୍ରକାଶ କରବାର୍ ଲାଗି ସମସ୍ତେ ମାନେ ଆଗ୍ରହ ହେଇଯାସନ୍, ଆଉ ସମସ୍ତଙ୍କର ଦୁଃଖ ସେମାନେ ପ୍ରକାଶ କରସନ୍, ସମସ୍ତଙ୍କର ଆଖିରୁ ଲୁହ ଝରି ଯାସି। ମାନେ ଆଉ ଗୁଟେ କଥା ପଚରାବାର୍ ଚାହୁଁଛେ, ଯେହେତୁ ଆପଣ ଦୁଇ ଜଣ ଅଛନ୍ ମହିମୁଡ଼ାର, ତ ପାଖେ ଆଖେ ବହୁତ ରଥ ଆଏସି, ତ ମହିମୁଡ଼ାରେ ବି ରଥ ଆଏସି, ତ କାଣା ଡିଫରେଣ୍ଟ ଲାଗ୍ସି? ଡିଫରେଣ୍ଟଟା ଏଇଟା କି ମୁଇଁ ପାଖେ ଆଖେ ବେଶୀ ଗାଁ ନାଇଁ ବୁଲବାର୍, ମୁଇଁ ମୋର୍ ଛୁଆ ବେଲୁ ମୁଇଁ ନାଇଁ ଦେଖସି। ଆଉ କଥା ଯଦି କହେମି, ଇନୁ ମତେ ବାହାରେ ଆଡ଼େ ଦେଖି ଯିବାର ମନ ନାଇଁ ଲାଗେ। କାଁ ହେଲା ଯେ ବୋଇଲେ କି ମୁଇଁ ଇନେ ଛୁଆ ବେଲୁ ବଡ଼ ହେଇଛେ, ଏତେ ବେଲ ତକ୍ ଇନେ ହିଁ ଦେଖିଛେ, ଆଉ ମତେ ଆମ ଗାଁର ରଥ ବହୁତ ଭଲ ଲାଗ୍ସି। ବାକି ଜାଗାର ଏକ୍ସପିରିଏନ୍ସ ତ ହେତେ କିଛି ନାଇଁ ନ, ସେନ ବି ଭଲ୍ ହିଁ କରୁଥିବେ। ହେଲେ କି ମୁଇଁ ବଲାଙ୍ଗୀରର କେତେଟା ଜାଗା ଦେଖିଛେ, ସେନ ଭଲ୍ କରସନ୍। ତାପରେ ମୁଇଁ ଗୋଟେ ଆଠଗାଁରଟା ଦେଖିଛେ, ସେନ ବି ଭଲ୍ କରସନ୍। ମହାପୁରୁଷ ସବୁନେ ସମାନ ହେ, କିନ୍ତୁ ମତେ ଆମର୍ ଗାଁଟା ଟିକେ ବେଶୀ ଗହଲ ଚହଲ ହେଇକିନା ବହୁତ ଲୋକ୍ ଯେହେତୁ ହେସନ୍, ମତେ ଭଲ୍ ଲାଗ୍ସି। ଏବେ ମହାପୁରୁ ଆଜିକା ତାକର ଏନକେ ଫେରିକା ପଲେଇ ଆସବେ, ତ ସେଥିର୍ ଲାଗି ଦୁଃଖ ଟିକେ ଲାଗୁଛେ, ଯେହେତୁ ଗାଁ ଫେର୍ ସୁନା ହେଇଯିବା। ତ ଫିର୍ ନେକ୍ସଟ ବର୍ଷ କେ ଇଟା ଅପେକ୍ଷା ଥିସି ଆଉ। ତ ମୁଇଁ ଆଉ ଗୋଟେ ଜିନିଷ ପଚରାବାର୍ ଲାଗି ଚାହୁଁଛେ, ରଥଯାତ୍ରା ଆଉ ବାହୁଡ଼ା ରଥଯାତ୍ରା ଭିତରେ କାଣା ଅନ୍ତର ଅଛି, ଆପଣ କେନ୍ତା? ନାଇଁ, ହେନ୍ତେ କିଛି ବି ନାଇଁ ନ। ସମସ୍ତେ ଭାବସନ୍ କି ରଥଯାତ୍ରା ଆଉ ବାହୁଡ଼ା ଯାତ୍ରା ଭିତରେ ଡିଫରେନ୍ସ ଥିସି। ରଥଯାତ୍ରା ହେସି ମହାପୁରୁ ଯାଏସନ୍ ତାଙ୍କର୍ ମାଉସୀ ଘରକେ 10 ଦିନ ଲାଗି, ଆଉ ବାହୁଡ଼ା ଯାତ୍ରାରେ ସେ ଆଏସନ୍ ତାଙ୍କର୍ 10 ଦିନ ପରେ ତାଙ୍କର୍ ମାନେ ମନ୍ଦିର୍ କେ, ଶ୍ରୀମନ୍ଦିର୍ କେ ସେ ପ୍ରବେଶ କରସନ୍। ଆଉ ସେ 10 ଦିନରେ ଯେତେ ଭକ୍ତ ମାନଙ୍କର ଦୁଃଖ, ଯେତେ ବି ଯନ୍ତ୍ରଣା ଥିସି, ସେ 10 ଦିନ ଭିତରେ ସମସ୍ତ ଭକ୍ତଙ୍କର ସେ ମନସ୍କାମନା ପୂର୍ଣ୍ଣ କରୁସନ୍। ଆଉ ହେଟା ହିଁ ଭଗବାନ କେ ମୁଇଁ ମାନେ ଗୁହାରି କରମି କି ମାନେ ଆମର୍ ଇ ସଂସାରରେ ଯେତେ ବି ଦୁଃଖୀ ଦରିଦ୍ର ଯେତେ ବି ଲୋକ୍ ମାନଙ୍କର ସମସ୍ତଙ୍କର ଦୁଃଖ ସେ ଭଗବାନ ହରଣ କରୁନ୍ ଆର୍ ସମସ୍ତଙ୍କୁ ସୁଖ ଦେଇକରି ସଂସାର କେ ଚଲାବାର୍ ଲାଗି ଆଉ କୁସୁମିତ କରବାର୍ ଲାଗି ମୁଇଁ ଭଗବାନ କେ ନିବେଦନ କରମି। ତ ବହୁତ ଭଲ କଥାଟେ କହିଲେ ଭଉଣୀ। ତ ଦୁଇ ଜଣଙ୍କର ଗୋଟେ ଭଗବାନଙ୍କ ବାବଦେ ଜଣାଟେ ଭଜନଟେ ଶୁଣୁ। ସେନାପଟା ବାନ୍ଧି ଟାହିଆ କୁରୁମ୍ବି ଦଇତା ଭୁଜରେ ଭୁଜ ଛନ୍ଦି କୋଟି କାମନିନ୍ଦୀ କଳା ଶ୍ରୀମୁଖେ ରଙ୍ଗାଧରୀ ହସୁଛନ୍ତି କୋଟି କାମନିନ୍ଦୀ।